ܦܪܫܐ 2، ܦܣܐ ܨܢܥܬ ܛܘܦܣܐ ܫܫܠܬܐ ܬܘܪܣܝܬܐ. ܫܫܠܬܐ ܬܘܪܣܝܐ، ܢܝܫܐ ܕܚܘܦܛܢ ܐܬܝ ܩܢܬ ܥܠ ܬܘܩܦܐ ܡܢ ܬܘܪܣܝܐ ܐܟܠܬ ܠܗ ܘܩܢܝ ܒܪܝ ܚܝ̈ܐ ܥܠ ܬܘܩܦܐ ܡܢ ܬܘܪܣܝܐ ܐܟܠܝ ܠܗ. ܓܘ ܐܗܐ ܚܘܦܛܐ ܒܬ ܨܢܥܬ ܛܘܦܣܐ ܡܒܝܢ ܕܐܟܝ ܬܥܒܕ ܒܪܝ ܚܝ̈ܐ ܩܢܝ ܥܠ ܬܘܩܦܐ ܡܢ ܬܘܪܣܝܐ. ܒܬ ܩܡ ܚܘܝܢܐ ܩܢܝ ܚܛܛܐ ܐܪܒܥܐ ܓܕ̈ܐ ܙܘܠܕܐ ܒܫܬܐ ܐܝܬܠܢ. ܡܚܙܘܝܐ ܝܠܢ ܒܕܐܘܐ ܚܘܦܛܐ ܕܐܟܝ ܒܥܒܕܚ ܫܫܠܬܐ ܬܘܪܣܝܐ. ܫܫܠܬܐ ܬܘܪܣܝܐ ܡܘܕܝ ܝܠܗ؟ ܐܚܢܝ ܠܙܡ ܐܟܠܚ ܩܕ ܩܢܚ ܥܠ ܬܘܩܦܢ. ܟܠܝܗܝ ܚܝ̈ܐ ܣܢܝܩܐ ܝܢܐ ܐܟܠ ܚܕ ܐܘ ܐܚܪܢܐ ܩܕ ܙܢܚ ܚܝ̈ܐ ܫܩܠ ܬܘܩܦܐ. ܡܪܐ ܣܢܝܩܐ ܝܬܘܢ ܘܪܩܐ، ܩܠܡܐ ܘܕܒܘܫܐ ܘܚܕ ܓܕܐ ܕܥܒܕܘܬܘܢ ܚܕ ܫܫܠܬܐ. ܩܕܡܝܐ، أكيد، ܝܘ ܚܕ ܛܘܦܣܐ، ܥܝܬܐ ܩܕܡܝܐ ܠܙܡ ܗܘܝ ܥܝܬܐ ܡܒܪܝܢܐ، بعدين ܡܘܒܕܢ̈ܐ، ܐܢܝ ܡܘܒܕܢ̈ܐ ܐܟܠܢ̈ܐ ܕܥܝܬܐ، بعدين ܐܟܠܢ̈ܐ ܕܥܝܬܐ ܘܒܣܪܐ، بعد ܐܟܠܢ̈ܐ ܕܒܣܪܐ ܓܘ ܪܫܬܐ ܕܫܫܠܬܐ. ܕܐܟܝ؟ ܗܕܝܐ ܓܠܐ ܐܟܠܐ ܩܡܣܐ، ܩܡܣܐ ܒܐܟܠܐ ܦܩܐ، ܦܩܐ ܒܐܟܠܐ ܚܘܘܐ، ܚܘܘܐ ܒܐܟܠܐ ܐܢܝ ܢܫܪܐ. ܐܝܐ ܝܠܗ ܫܫܠܬܐ ܬܘܪܣܝܐ. ܐܝܠܘܦ، ܦܣܐ 74. ܫܫܠܬܐ ܬܘܪܣܝܐ، ܒܪܝ ܚܝ̈ܐ ܟܠܝܗܝ ܣܢܝܩܐ ܝܢܐ ܬܘܩܦܐ، ܩܕ ܚܝ̈ܐ ܩܢܝ ܡܒܪܝܢܐ ܥܠ ܬܘܩܦܐ ܡܢ ܒܗܪܐ ܕܫܡܫܐ. ܩܐ ܒܣܝܠܐ ܓܘ ܬܘܪܣܝܐ ܡܒܪܝ ܠܗ ܩܢܝ ܡܘܒܕܥܐ ܥܠ ܬܘܪܣܝܐ ܬܘܩܦܐ ܬܪܣܝܬܐ ܥܠ ܒܪܝ ܚܝ̈ܐ ܐܚܪ̈ܢܐ. ܓܘ ܚܘܦܛܐ ܥܒܪܗ ܡܚܘܐ ܠܘܟ ܩܬܘܟ ܡܙܠܐ ܬܘܪܣܝܐ ܡܢ ܒܪܝ ܚܝ̈ܐ ܠܐܚܪ̈ܢܐ. ܬܪܣܝ ܫܫܠܬܐ ܬܘܪܣܝܐ. ܡܚܘܐ ܫܫܠܬܐ ܬܘܪܣܝܐ ܕܐܟܝ ܫܢܝ ܬܘܩܦܐ ܓܘ ܡܚܬܘܪܐ. ܩܐ ܛܘܦܣܐ ܡܦܠܚܝ ܥܙܒܐ ܬܘܩܦܐ ܕܒܗܪܐ ܕܫܡܫܐ ܩܐ ܦܪܝ ܘܬܦ ܬܘܩܦܝ. ܣܕܪܐ ܕܠܠܝܐ ܬܪܣܐ ܥܠ ܥܙܒܐ، ܩܢܐ ܥܠ ܬܘܩܦܐ ܩܦܝܣܐ ܓܘܗ، ܐܟܠ ܠܗ ܦܩܐ ܘܠܣܣܪܐ، ܒܬ ܩܢܐ ܥܠ ܬܘܩܦܐ ܩܦܝܣܐ ܓܘܗ. ܗܕܟܐ ܝܥܢܝ ܡܐܟ ܕܐܡܝܪܢ ܚܕ ܩܐ ܐܟܠ ܐܘ ܐܚܪܢܐ ܩܢܐ ܬܘܩܦܐ ܩܦܝܣܐ ܓܘܗ. ܐܚܢܝ ܩܕܡܝܐ ܡܐܝܟܐ ܫܩܠܚ ܠܗ؟ ܡܢ ܒܪܝܢܐ، ܒܪܝܢܐ ܡܐܝܟܐ ܫܩܠܝ ܠܗ ܬܘܩܦܐ؟ ܡܢ ܒܗܪܐ ܕܫܡܫܐ. ܗܪ ܗܕܟܐ ܝܠܗ ܐܝܐ ܐܡܪܝ ܠܗ ܫܫܠܬܐ. ܐܟܐ ܐܟܠܐ ܗܕܝ ܙܪܚܘܦܬܐ ܥܠ ܐܘܐ ܒܙܩܐ، ܒܙܩܐ ܡܐܝܟܐ ܐܟܠܐ؟ ܡܢ ܝܥܝܬܐ، ܝܥܝܬܐ ܡܐܝܟܐ ܫܩܠ ܠܗ؟ ܒܗܪܐ ܕܫܡܫܐ. ܚܕ ܫܩܠ ܐܟܠ ܐܘ ܐܚܪܢܐ، ܐܟܠ، ܫܩܠ ܠܗ ܬܘܩܦܐ ܕܝܗ ܡܢ ܐܘ ܬܘܩܦܐ ܕܝܠܗ ܚܙܝܢܐ ܡܢ ܚܕ ܡܢ ܐܚܪܢܐ. 74، 75، ܡܚܙܘܝܐ ܝܠܗ ܛܠܐ. ܫܫܠܬܐ ܬܘܪܣܝܐ ܚܙܝܬܘܢ، ܒܙܩܐ ܫܩܠ ܡܢ ܝܥܝܬܐ، ܝܥܝܬܐ ܫܩܠܬܐ ܝܠܗ ܡܢ ܒܗܪܐ ܕܫܡܫܐ، ܚܒܫܬܐ ܝܠܗ ܥܠ ܬܘܩܦܐ، ܒܙܩܐ ܒܐܟܠܐ ܒܚܒܫ ܥܠ ܬܘܩܦܐ، وبعدين ܣܠܚܘܦܐ ܒܐܟܠܐ، ܫܩܠ ܠܗ ܬܘܩܦܐ ܕܝܗ. ܡܘܒܕܢܐ ܝܠܗ ܣܠܚܘܦܐ، ܝܥܝܬܐ ܝܢܐ ܡܒܪܝܢܐ. ܦܣܐ ܕ75، 75، 76. ܬܘܩܦܐ ܡܢ ܬܘܪܣܝܐ. ܐܝܬܠܢ ܬܘܩܦܐ ܡܢ ܬܘܪܣܝܐ، ܬܘܩܦܐ ܡܘܒܕ ܠܗ ܒܪܝ ܚܝ̈ܐ ܥܕܢ ܚܝܘܬܐ ܠܐ ܡܫܢܝ ܥܒܪ ܫܫܠܬܐ ܬܘܪܣܝܐ ܓܠܐ ܢܘܪܢܝܐ ܕܬܘܩܦܐ، ܟܡܝܘܬܐ ܕܬܘܩܦܐ، ܡܨܝܢܬܐ ܫܚܠܦܬܐ ܓܘ ܡܚܬܘܪܐ ܒܨܪ ܟܡܐ ܬܪܝ ܡܢ ܓܘ ܫܫܠܬܐ ܬܘܪܣܝܐ. ܓܘ ܐܢܝ ܡܢ ܢܘܪܢܝܐ ܕܬܘܩܦܐ ܙܝܕ ܡܢܝܢܐ ܒܪܝܢܐ، ܡܢܝܢܐ ܐܕܫ̈ܐ ܡܢ ܫܪܟܐ ܕܒܪܝ ܚܝ̈ܐ. ܣܘܚܐ ܕܬܘܩܦܐ ܐܝܬ ܓܘ ܝܥܝܬܐ ܘܚܝܘܬܐ ܐܟܠܢ̈ܐ ܕܝܥܝܬܐ ܬܪܣܝ ܫܘܦܐ ܩܝܡܐ ܡܢ ܢܘܬܐ ܥܠܝܐ ܡܢ ܢܘܪܢܝܐ ܬܪܣܝ ܡܢ ܚܝܘܬܐ ܬܪܣܝ ܥܠ ܚܝܘܬܐ ܐܚܪܢܐ. ܟܡܐ ܬܪܝ ܡܢ ܚܝܘܬܐ ܓܘ ܢܘܪܢܝܐ ܕܬܘܩܦܐ ܒܨܪ ܡܢܗ. ܐܗܐ ܒܣܒܒ ܒܨܪܬܐ ܕܬܘܩܦܐ ܕܐܝܬ ܠܗ. ܡܘܕܝ ܡܢܗ؟ ܐܡܝܪܢ ܬܘܩܦܐ ܒܘܫ ܪܒܐ ܐܝܟܐ ܝܠܗ؟ ܐܠܬܚ ܓܘ ܡܒܪܝܢܐ. ܘܟܡܐ ܕܐܣܩܚ ܢܘܪܢܝܐ ܟܐ ܒܨܪ ܬܘܩܦܐ. ܘܐܟܠܢ̈ܐ ܕܝܥܝܬܐ ܒܘܫ ܝܢܐ ܪܒܐ ܬܘܩܦܝ ܡܢ ܐܟܠܢ̈ܐ ܕܒܣܪܐ، ܐܟܠܢ̈ܐ ܕܒܣܪܐ ܐܚܪ̈ܢܐ. ܚܙܝܬܘܢ ܐܟܐ ܝܥܝܬܐ، ܩܡܨܐ ܐܟܠܢ̈ܐ ܕܝܥܝܬܐ ܒܣ، ܦܩܐ ܐܟܠܢ̈ܐ ܕܝܥܝܬܐ ܕܒܣܪܐ ܝܢܐ، ܒܥܕܢ ܚܘܘܐ ܐܟܠܢܐ ܕܒܣܪܐ ܒܣ. ܚܙܝܬܘܢ ܡܘܕܝ ܟܐ ܥܒܕܝ ܣܩܐ ܓܘ ܢܘܪܝܐ ܕܬܘܩܒܐ، ܗܘܠܗ ܒܒܨܪܐ ܬܘܩܒܐ ܕܝܗ. ܩܕܡܐ، ܩܢܝ ܒܪܝܐ ܚܝܐ ܠܬܘܩܒܐ ܡܢ ܬܘܪܣܝܐ، ܠܐ ܡܨܝ ܚܝܘܬܐ ܕܒܪܐ ܠܗ ܬܘܪܣܝܐ. ܥܠ ܗܕܐ ܬܪܨܐ ܥܠ ܒܪܝܐ ܐܚܪܝܐ ܐܚܪܢܐ ܩܕ ܩܢܝ ܥܠ ܬܘܩܒܐ. ܫܫܠܬܐ ܬܘܪܣܝܬܐ ܝܠܗ ܙܘܥܐ ܫܘܢܝܐ ܬܘܪܣܝܐ ܓܘ ܡܚܕܘܪܐ ܡܢ ܒܪܝܐ ܚܝܐ ܠܒܪܝܐ ܚܝܐ ܐܚܪܢܐ. ܡܒܝܢ ܢܘܪܢܝܐ ܕܬܘܩܒܐ ܟܡܝܘܬܐ ܕܬܘܩܒܐ ܡܘܡܟܢ ܡܦܠܚܝ ܠܗ ܓܘ ܡܚܕܘܪܐ ܒܣܪܐ ܒܓܒܐ ܕܚܝܘܬܐ ܟܡܐ ܕܐܣܠܩܢ ܨܘܒܐ ܥܠܠܝܐ ܕܢܘܪܢܝܐ. ܒܨܪ ܚܝܘܬܐ ܐܡܪܐ ܟܡܐ ܕܐܣܩܝ ܢܘܪܢܝܐ ܒܨܪ ܬܘܩܒܐ ܡܒܪܝܢܐ ܐܝܟܐ ܝܢܐ، ܩܕܡܝܐ ܓܘ ܫܫܠܬܐ ܐܢܝ ܝܗܒܝ ܬܘܩܒܐ ܒܘܫ ܪܒܐ ܟܡܐ ܕܐܣܩܚ ܟܐ ܒܨܪ. ܚܕܝܘܬܐ ܬܪܝܢܬܐ، ܝܘܠܦܢܐ ܕܐܪܥܐ، ܦܣܘܩܐ ܩܕܡܝܐ. ܚܦܪ̈ܐ ܘܫܘܥ̈ܐ. ܚܙܐ ܠܗ ܫܘܥܐ ܡܢ ܚܕܪ̈ܘܢܗ ܘܚܙܐ ܕܚܕܟܡܐ ܡܢܗ ܥܠ ܫܛܚܐ ܕܐܪܥܐ ܘܚܕܟܡܐ ܐܚܪ̈ܢܐ ܦܝܫܐ ܡܘܦܠܚܐ ܠܒܢܝܬܐ ܕܒܬ̈ܐ ܘܒܢܝܢ̈ܐ ܘܬܓܪܘܬܐ. ܚܕܟܡܐ ܫܘܥ̈ܐ ܡܪܐ ܚܦܪ̈ܐ ܘܚܕܟܡܐ ܐܚܪ̈ܢܐ ܚܒܫܐ ܥܠ ܩܛܥ̈ܐ ܡܫܚܠܦ̈ܐ ܕܓܘܢܐ. ܚܫܚܬܐ ܓܘ ܕܗܘ ܦܣܘܩܐ ܒܫܩܠܚ ܐܘܐ ܝܠܗ ܒܣ ܚܦܪ̈ܐ ܘܫܘܥ̈ܐ، ܟܐܦ̈ܐ ܘܚܦܪ̈ܐ ܐܚܪ̈ܢܐ. ܫܘܥ̈ܐ ܝܢܐ ܟܐܦ̈ܐ، ܚܦܪ̈ܐ ܡܐܟ ܦܪܙܠܐ، ܐܠܘܡܢܝܘܡ، ܕܗܒܐ، ܐܢܐ ܝܢܐ ܚܦܪ̈ܐ. ܚܦܪܐ، ܫܘܥܐ، ܩܠܦܬܐ ܕܐܪܥܝܬܐ، ܡܥܛܦܐ، ܠܒܐ، ܫܘܥܐ ܢܘܪܢܝܐ، ܫܘܥܐ ܪܓܠܝܐ، ܫܘܥܐ ܡܫܚܠܦܐ، ܕܘܪܬܐ ܕܫܘܥܐ. ܐܢܐ ܝܢܐ ܚܫܚܬܐ ܚܕܬܐ ܒܫܩܠܚ ܠܗ ܓܘ ܕܐܘܐ ܦܣܘܩܐ. ܐܘܐ ܝܠܗ ܫܘܥܐ. ܙܐ، ܐܝܡܢ ܚܝܠܐ ܒܪܩܐ ܡܪܙܐ ܕܪܡܠܐ ܡܘܡܟܢ ܐܕܫ̈ܐ ܚܕܬ̈ܐ ܡܢ ܫܘܥܐ ܬܪܨܝ. ܡܥܒܕܬܐ ܕܚܡܝܡܘܬܐ ܦܠܛܐ ܡܢ ܒܪܩܐ، ܡܒܫܪܬܐ ܕܪܡܠܐ ܘܫܚܠܦܝ ܫܘܥܐ ܙܟܘܚܝܬܢܝܐ. ܐܢܐ ܫܘܥܐ ܙܟܘܚܝܬܢܝܐ ܝܢܐ، ܪܡܠܐ ܟܠܗ ܡܢ ܝܢܐ ܙܟܘܚܝܬܐ ܙܥܘܪ̈ܐ. ܐܢ ܡܚܐ ܒܪܩܐ ܫܡܝܐ، ܪܡܠܐ، ܒܗܘܐ ܚܡܝܡܘܬܐ ܓܘܪܬܐ ܡܒܫܪܐ ܪܡܠܐ، ܒܗܘܐ ܟܐܦ̈ܐ ܙܟܘܚܝܬܢܝܐ. ܦܬܐ 85. ܐܘܐ ܒܪܩܐ ܫܡܝܐ ܡܚܙܘܝܐ ܝܠܗ ܡܢ ܕܐܝܐ ܨܘܪܬܐ. ܡܘܡܟܢ ܡܚܪܒܝ ܚܡܝܬܐ ܒܘܠܟܢܝܐ ܟܠ ܡܢܕܝ ܕܗܘܐ ܓܘ ܐܘܪܚܝܗܝ. ܟܡܐ ܡܛܝ ܕܪܓܐ ܚܡܝܡܘܬܐ ܚܡܝܬܐ ܒܘܠܟܢܝܐ ܓܘܢܝܐ ܡܚܘܐ ܒܝܗ ܚܡܬܐ ܒܘܠܟܢܝܐ ܡܥܒܕ ܥܕܪܐ ܪܘܚ ܓܘܗ ܦܘܢܝܐ. ܐܠܗܐ ܫܘܐܠܐ ܟܕ ܟܡܐ ܕܓܘܢܐ ܗܘܐ ܣܡܘܚܢܝܐ ܒܬ ܗܘܐ ܚܡܬܐ ܝܬܝܪܐ ܕܚܡܝܡܘܬܐ. ܚܡܝܡܘܬܐ ܕܒܘܠܟܢܐ ܝܢܐ ܪܒܐ ܡܚܪܒܢܐ. ܟܠ ܡܢܕܝ ܕܗܘܐ ܡܪܙܘܢܝܗܝ ܡܒܫܪܝ ܠܗ ܡܚܪܒܝ ܠܗ. ܟܡܐ ܕܗܘܐ ܣܡܘܚܢܝܐ، ܝܥܢܝ ܒܘܠܟܢܐ ܒܘܫ ܚܡܝܡܐ ܝܢܐ. ܦܬܐ 86. ܕܪܫܐ ܩܕܡܝܐ، ܦܨܝܬܐ ܕܚܦܪ̈ܐ. ܕܐܟܝ ܦܪܫܝ ܝܕܘܥ̈ܐ ܒܝܢ ܚܦܪ̈ܐ؟ ܩܝܡܐ ܝܕܘܥ̈ܐ ܒܘܨܝܐ ܚܦܪ̈ܐ ܝܕܥܬܐ ܕܝܠܝܬܐ. ܝܕܥܚ ܡܢܝܢܐ ܡܢ ܝܕܥܬܐ ܕܝܠܝܬܐ ܓܘ ܐܗܐ ܚܘܦܛܐ ܒܬ ܩܝܡܢ ܒܨܝܬܐ ܫܘܥܐ ܚܦܪ̈ܐ ܝܕܥܬܐ ܕܝܠܝܬܐ ܡܢ ܓܒܐ ܥܡܝܩܘܬܐ ܝܢ ܟܡܝܘܬܐ ܕܥܘܙܝܐ ܠܨܠܦܬܐ. ܩܝܡܐ ܒܬܪ ܟܡ ܙܕܪܬܐ ܕܚܦܪ̈ܐ ܒܫܘܠܫܠܐ ܡܢ ܒܘܨܪܐ ܐܢ ܐܛܝܡܘܬܐ ܠܝܬܪ ܐܛܝܡܘܬܐ. ܡܘܕܝ ܒܐܡܪܐ؟ ܕܐܟܝ ܦܪܫܝ ܝܕܘܥ̈ܐ ܚܦܪ̈ܐ؟ ܩܝܡܐ ܝܕܘܥ̈ܐ ܚܦܪ̈ܐ ܚܙܝ ܕܝܠܝܬܝܗܝ، ܐܢܝ ܒܘܫ ܩܘܝܐ، ܐܢܝ ܒܘܫ ܠܐ، ܐܢܝ ܨܠܦ، ܐܢܝ ܒܨܘܪܐ ܕܐܛܝܡܘܬܐ، ܐܢܝ ܝܬܪ ܐܛܝܡܘܬܐ. ܡܝܟܐ مجموعة ܕܚܦܪ̈ܐ ܚܙܚ ܐܟܐ. ܐܘܐ ܡܘܕܝ ܝܠܗ؟ ܝܠܗ ܫܘܥܐ ܣܦܝܪܝܐ ܚܠܝܠܐ ܚܒܫܐ ܥܠ ܒܠܘܪܐ ܚܦܪܝܐ. ܝܠܗ ܓܘܙܐ ܫܘܥܢܝܐ، geode. ܐܘܐ ܝܠܗ ܚܕ نوع ܡܢ ܟܐܦ̈ܐ ܫܘܥܢܝܐ ܝܠܗ، ܚܦܪܐ ܝܠܗ، ܒܠܘܪܐ ܝܠܗ. ܣܬܘܢ ܫܘܦܪܐ ܕܝܗ. ܦܬܐ 87. ܕܐܡܝܪܗ ܡܝܟܐ ܟܡܐ ܐܬܫ̈ܐ ܕܚܦܪ̈ܐ ܘܚܙܚ ܠܗ ܕܐܟܝ ܝܢܐ ܘܣܕܪܚ ܠܗ ܚܦܪ̈ܐ ܨܠܦܬܐ ܠܐܢ ܕܠܐ ܨܠܦ ܘܡܬܚ ܠܗ ܘܚܙܚ ܕܝܠܗ ܐܬܝܢ ܒܝܕܥܚ ܕܐܟܝ ܝܢܐ ܐܢܝ ܫܘܥ̈ܐ. 88 ܝܠܗ ܚܦܪ̈ܐ ܘܫܘܥ̈ܐ، ܡܐ ܝܢܐ ܚܦܪ̈ܐ. ܐܢ ܗܘܐ ܓܘܫܡܐ ܛܡܝܡܐ ܬܪܘܨ ܘܟܝܢܐ ܘܠܐ ܗܘܐ ܒܪܝ ܚܝܐ، ܝܠܗ ܡܘ؟ ܚܦܪܐ. ܐܝܬܠܢ ܐܬܫ̈ܐ ܣܓܝܐ̈ܐ ܒܚܦܪ̈ܐ. ܠܝܬ ܬܪܝܢ ܐܬܫ̈ܐ ܕܡܝܢ̈ܐ ܕܡܘܬܓܡܝܪܘܬܐ، ܟܕ ܕܗܒܐ ܨܡܘܚܐ ܘܡܠܚܐ ܐܟܠܐ ܦܬܘܚܐ ܕܓܘܢܐ، ܫܡܘܪܐ ܡܢ ܚܦܪ̈ܐ ܒܘܫ ܐܛܝܡ̈ܐ، ܕܪܟܐ ܩܛܥܐ ܠܗ ܙܟܘܚܝܬܐ، ܛܦܫܘܪܐ ܩܠܝܠ ܐܛܝܡܘܬܐ ܦܐܫ ܟܬܝܒܐ ܒܝܗ. ܫܡܘܪܐ ܝܥܢܝ ألماس. ܡܢ ܚܦܪ̈ܐ ܒܘܫ ܛܡܝܡ̈ܐ ܝܢܐ، ܐܝܬܠܢ ܡܨܐ ܦܪܡܚ ܠܗ ܒܝܗ ܙܟܘܚܝܬܐ. ܫܘܦ ܛܦܫܘܪܐ، طباشير، ܒܘܫ ܝܠܗ ܟܡ ܐܛܝܡܘܬܐ، ܒܣ ܡܨܚ ܟܬܒܚ ܒܝܕܝܗ. ܐܘܐ ܡܝܓܐ، granite، amethyst، quartz، ܐܢܐ ܡܚܙܘܝܐ ܠܘܟܘܢ ܐܬܫ̈ܐ ܕܚܦܪ̈ܐ ܕܐܟܝ ܝܢܐ. ܦܬܐ 89. ܕܐܟܝ ܦܝܫܝ ܡܘܦܠܚܐ ܚܦܪ̈ܐ. ܐܢܬ ܡܦܠܚܬ ܚܦܪ̈ܐ ܐܝܡܢ ܡܬܒܬ ܡܠܚܐ ܓܘ ܡܐܟܘܠܬܐ، ܐܘ ܟܬܒܬ ܒܩܢܝܐ ܕܪܨܨܐ، ܐܘ ܓܪܦܬܐ، ܦܪܙܠܐ ܬܪܨܬܐ ܕܡܢܕܝܢ̈ܐ. ܗܘܢ ܚܙܝܬܘܢ. ܒܘܟܣܝܬ ܬܪܨܚ ܒܝܕܝ ܐܢܐ ܐܡܢܐ ܕألمنيوم. ܕܗܒܐ ܡܨܚ ܬܪܨܚ ܕܗܒܐ ܘܓܪܦܬܐ ܘܡܢܕܝܢ̈ܐ ܕܩܕܠܐ. ܟܪܦܬ ܬܪܨܚ ܡܢ ܕܝ ܩܠܡܐ ܕܟܬܒܚ. ܘܡܠܚܐ ܙܐ ܕܐܟܠܚ ܠܗ، highlight ܐܝܬܠܢ، ܐܘ ܡܠܚܐ ܝܠܗ، ܐܘ ܙܐ ܟܠ ܐܢܐ ܝܢܐ ܚܦܪ̈ܐ. ܦܬܐ 90. ܡܐ ܝܠܗ ܫܘܥ̈ܐ. ܡܐ ܝܠܗ ܫܘܥ̈ܐ. ܬܪܨ ܫܛܚܐ ܕܐܪܥܐ ܦܨܘܚܐ ܡܢ ܫܘܥ̈ܐ. ܫܘܥ̈ܐ ܡܬܘܪܨܐ ܝܢܐ ܡܢ ܚܦܪ̈ܐ. ܚܕܟܡܐ ܡܢܗ ܡܪܟܒܐ ܡܢ ܚܕ ܚܦܪܐ، ܘܚܕܟܡܐ ܐܚܪ̈ܢܐ ܡܪܟܒܐ ܡܢ ܡܢܝܢܐ ܡܢ ܚܦܪ̈ܐ. ܟܕ ܫܘܥܐ ܕܓܪܢܐ ܬܪܨܐ ܝܠܗ ܡܢ ܡܢܝܢܐ ܡܢ ܚܦܪ̈ܐ. ܟܕ ܫܘܥܐ ܪܡܠܝܐ ܬܪܨ ܡܢ ܬܢܕܟܝܬ̈ܐ ܙܥܘܪ̈ܐ ܡܢ ܚܕ ܚܦܪܐ ܝܠܗ quartz. ܚܙܝܬܘܢ ܐܢܐ ܪܡܠܐ ܝܠܗ ܪܒܐ. ܚܕ نوع ܡܢ ܚܦܪ̈ܐ ܝܠܗ quartz. ܝܠܗ granite ܬܪܨܐ ܪܒܐ ܡܢ ܡܢܝܢܐ ܕܫܘܥ̈ܐ. ܚܙܝܬܘܢ ܐܘ granite ܡܚܙܘܝܐ ܠܢ ܟܡܐ ܐܬܫ̈ܐ ܐܝܬ ܓܘܗ ܕܝܗ ܓܘ granite. Granite ܐܝܢܝ ܝܠܗ؟ ܐܘܐ ܟܫܝܐ. ܐܘܐ ܝܠܗ ܫܘܥܐ ܕgranite. ܐܝܬܠܢ طبقة ܕܐܪܥܐ. طبقة ܕܐܪܥܐ ܐܝܬܠܗ ܩܠܒܐ ܕܐܪܥܐ، ܐܘ ܒܘܫ ܝܠܗ ܓܡ ܚܠܝܡܘܬܐ، ܚܘܬܐ ܕܝܗ ܝܠܗ ܡܥܛܦܐ، ܒܝܬ ܦܠܓܐ ܕكرة أرضية، ܒܝܬ ܦܠܓܐ ܕܐܪܥܐ ܝܠܗ ܠܒܐ. ܓܒ ܫܛܚܐ ܕܐܪܥܐ ܝܠܗ ܕܡܘܕܝ ܝܠܗ؟ ܩܠܒܐ ܕܐܪܥܐ. ܘܒܘܫ ܚܘܬܐ ܕܝܗ ܝܠܗ ܡܥܛܦܐ. طبقة ܡܨܥܝܐ ܝܠܗ. ܕܪܓܐ ܚܡܝܡܘܬܐ ܕܝܗ ܒܘܫ ܪܘܡܢܬܐ ܝܠܗ. ܘܐܝܬܠܢ ܒܝܬ ܦܠܓܐ ܕܐܪܥܐ، ܩܢܛܪܘܢ ܐܪܥܐ، ܢܦܠ ܠܒܐ. ܒܘܫ ܪܒܐ ܕܚܡܝܡܘܬܐ ܝܠܗ ܡܢ ܡܥܛܦܐ. ܦܬܐ 91. ܕܪܫܐ 2. ܐܕܫ̈ܐ ܕܫܘܥ̈ܐ، ܢܝܫܐ ܕܚܘܦܛܐ. ܓܘ ܐܗܐ ܚܘܦܛܐ ܒܬ ܚܙܬ ܐܕܫ̈ܐ ܡܫܚܠܦ̈ܐ ܡܢ ܫܘܥ̈ܐ، ܦܚܡܬ ܒܝܢ ܕܝܠܝܬ̈ܐ، ܡܦܠܚܬ ܡܐ ܕܚܙܐ ܠܘܟ ܐܕܫܢܬܐ ܕܫܘܥ̈ܐ ܓܘ ܟܢܘܫܝܬ̈ܐ. ܐܝܬܠܘܟ ܣܢܝܩܐ ܬܠܬܐ ܐܕܫ̈ܐ ܕܫܘܥ̈ܐ ܘܛܠܚܬܐ ܘܐܕܫܢܬ ܠܗ ܟܠ ܚܕ ܓܘ ܣܘܪܓܕܐ ܕܐܟܝ ܒܬ ܚܙܝܬ ܠܗ ܗܢ. ܚܙܝܬܘܢ ܗܢ ܝܠܘܦ̈ܐ ܡܘܝܐ ܐܕܫ̈ܐ ܕܫܘܥ̈ܐ ܘܒܛܠܚܬܐ ܚܙܝ ܠܗ ܗܢ ܐܕܫܘܢ ܠܗ ܥܒܕܐ ܚܕ ܣܘܪܓܕܐ ܩܐ ܕܐܢܝ ܐܕܫ̈ܐ ܕܫܘܥ̈ܐ. ܦܬܐ ܕ94. ܐܢܝ ܗܕܟ ܐܢܝ ܫܘܥ̈ܐ ܝܢܐ. ܕܐܟܝ ܬܪܣܝ ܫܘܥ̈ܐ، ܬܠܬܐ ܐܕܫ̈ܐ ܡܢ ܫܘܥ̈ܐ ܐܝܬܠܢ. ܠܐ ܬܪܣ ܠܗ ܫܘܥ̈ܐ ܠܐܪܥܐ ܒܚܕܐ ܐܘܪܚܐ ܐܠܐ ܒܬܠܬܐ. ܥܠ ܗܕܐ ܐܕܫܢܝ ܓܘ ܬܠܬܐ ܟܢܘܫܝܬ̈ܐ ܒܚܕܐ ܐܘܪܚܐ ܬܪܣܝ ܠܗ. ܫܘܥ̈ܐ ܢܘܪ̈ܢܝܐ، ܫܘܥ̈ܐ ܝܗܘܘ ܦܫܝܪ̈ܐ ܘܩܝܪ̈ܐ ܒܘܫ ܬܡܝܡ̈ܐ. ܫܘܥ̈ܐ ܪ̈ܓܠܝܐ ܝܢܐ ܫܘܥ̈ܐ ܝܫܘܥ ܩܕܡܝܐ. ܐܕܫ̈ܐ ܩܕܡܝܐ، ܐܕܫ̈ܐ ܬܪܝ، ܫܘܥ̈ܐ ܬܪܣ ܠܗ ܡܢ ܩܛܥ̈ܐ ܙܥܘܪ̈ܐ ܡܢ ܫܘܥ̈ܐ ܘܥܦܪܐ، ܡܢ ܚܝܘܬ̈ܐ ܥܝܬ̈ܐ ܡܝܬ̈ܐ، ܓܕܫ ܠܗܘܢ ܚܘܬ، ܦܝܫ ܠܗܘܢ ܒܥܒܪܬܐ ܕܙܒܢܐ ܬܡܝܡܐ. ܫܘܥ̈ܐ ܡܫܚܠܦ̈ܐ ܐܘ ܐܕܫ̈ܐ ܬܠܬܐ ܝܠܗ. ܫܘܥ̈ܐ ܓܠܚ ܠܗ ܕܪܚܐ ܡܢ ܡܘܬܐ ܘܚܠܘܨܝܐ ܘܫܘܚܠܦ ܠܗ ܫܘܥ̈ܐ ܚܕܬ̈ܐ. ܫܘܥ̈ܐ ܢܘܪ̈ܢܝܐ، ܫܘܥ̈ܐ ܪ̈ܓܠܝܐ، ܫܘܥ̈ܐ ܡܫܚܠܦ̈ܐ. ܢܘܪ̈ܢܝܐ ܕܝܢܐ ܦܫܝܪ̈ܐ ܘܩܝܪ̈ܐ، ܫܘܥ̈ܐ ܪ̈ܓܠܝܐ ܕܝܢܐ ܦܝܫܐ طبقات ܡܢ ܪܒܐ أنواع ܡܢ ܟܐܦ̈ܐ حتى ܥܝܬ̈ܐ ܘܚܝܘܬ̈ܐ ܓܘܝܗܝ. ܡܫܚܠܦ̈ܐ ܕܓܠܚ ܠܗ ܕܪܚܐ ܡܢ ܡܘܬܐ ܘܚܠܘܨܝܐ ܫܘܚܠܦ ܠܗ ܡܢ ܫܘܥܐ ܠܫܘܥܐ ܐܚܪܢܐ. 95. ܕܘܪܬܐ ܕܫܘܥ̈ܐ. ܐܘܐ ܫܘܥܐ ܪܓܠܝܐ ܝܠܗ، ܐܘܐ ܫܘܥܐ ܟܢܘܫܝܐ ܝܠܗ، ܐܢܝ ܫܘܥ̈ܐ ܡܫܚܠܦ̈ܐ ܝܢܐ. ܝܠܦ ܠܘܟ ܐܝܬ ܬܠܬܐ ܐܕܫ̈ܐ ܡܢ ܫܘܥ̈ܐ، ܫܘܥ̈ܐ ܢܘܪ̈ܢܝܐ، ܫܘܥ̈ܐ ܪ̈ܓܠܝܐ، ܡܫܚܠܦ̈ܐ، ܐܠܐ ܐܪܐ ܝܕܥܬ ܫܘܥ̈ܐ ܟܠܗ ܫܚܠܦܝ ܡܢ ܐܕܫ̈ܐ ܠܐܚܪܢܐ، ܐܝܐ ܐܡܪܚ ܠܗ ܕܘܪܬܐ ܕܫܘܥ̈ܐ. ܡܘܕܝ ܝܠܗ ܕܘܪܬܐ ܕܫܘܥ̈ܐ؟ ܚܘܪܢ ܠܐܟܐ. ܫܘܥ̈ܐ ܪ̈ܓܠܝܐ، ܐܢ ܫܚܢܐ ܗܢ ܦܝܫ ܠܗ ܫܘܥ̈ܐ ܢܘܪ̈ܢܝܐ، ܦܝܫ ܠܗ ܗܢ ܚܘܬ ܕܐܟܝ ܦܝܫ ܠܗ ܫܘܥ̈ܐ ܡܫܚܠܦ̈ܐ، ܐܢ ܫܘܥ̈ܐ ܡܫܚܠܦ̈ܐ ܩܪܐ ܡܫܚܠܦ ܠܗ ܫܘܥ̈ܐ ܪ̈ܓܠܝܐ. ܗܪ ܗܕܟܐ، ܐܝܐ ܐܡܪܝ ܠܗ ܕܘܪܬܐ ܕܫܘܥ̈ܐ. 95، ܦܬܐ ܕ96. 96. ܚܙܘܝ ܠܢ ܐܢܐ ܨܘܪ̈ܝܬܐ. ܫܘܥ̈ܐ ܪ̈ܓܠܝܐ ܝܢܐ. ܪܒܐ ܡܢ ܕܐܢܝ ܫܘܥ̈ܐ ܪ̈ܓܠܝܐ ܐܕܝܐ ܐܝܟܐ؟ ܓܘ ܐܩܠܝܡܐ ܕܟܘܪܕܣܬܢ، ܫܘܥ̈ܐ ܟܠܫܐ ܝܢܐ، ܬܪܣܝ ܡܢܝܗܝ مصانع، ܬܪܣܝ ܡܢܝܗܝ ܟܝܡܢܬܘ، مصنع ܕܟܝܡܢܬܐ، ܒܢܝܢ̈ܐ ܥܬܝܩ̈ܐ. ܚܙܝܬܘܢ، ܐܢܝ ܓܘ ܦܦ̈ܐ ܬܪܣܝ ܓܘ ܫܘܥ̈ܐ، ܫܘܥ̈ܐ ܟܠܫܝ̈ܐ، ܦܠܛܝ ܡܢܗ ܡܚܡܪܝ ܡܣ ܟܝܡܢܬܐ. ܐܢܐ ܝܢܐ ܐܢܝ ܫܘܥ̈ܐ ܪ̈ܓܠܝܐ. ܫܘܥ̈ܐ ܪܡܠܝܐ. ܐܢܝ ܫܘܥ̈ܐ ܪܡܠܝܐ ܝܢܐ، ܐܢܝ ܐܕܫܢܝ ܡܢ ܕܪܚܐ ܬܠܝܬܝܐ ܝܢܐ، ܓܒ ܦܪܣܬܐ ܒܬܪ ܫܘܥ̈ܐ ܛܝܢܝ̈ܐ. ܐܝܬܠܢ ܫܘܥ̈ܐ ܢܘܪ̈ܢܝܐ ܡܫܚܠܦ̈ܐ. ܓܠܝ ܫܘܥ̈ܐ ܢܘܪ̈ܢܝܐ ܡܫܚܠܦ̈ܐ ܓܘ ܒܢܝܬܐ ܟܪܚܢܐ ܚܘܬ ܐܩܠܝܡܐ ܟܘܪܕܣܬܢ، ܚܘܬ ܐܩܠܝܡܐ ܥܡ ܐܝܪܢ ܘܬܘܪܟܝܐ. ܬܡܐ ܪܒܐ ܫܘܥ̈ܐ ܡܫܚܠܦ̈ܐ ܡܐܟ ܟܘܪܬܣ، ܨܢܥܝ ܡܢ ܕܝܗ ܟܫܝ̈ܐ، ܬܐ ܐܢܝ ܚܙܝܬܘܢ ܓܘ ܡܕܝܢܬܐ ܘܐܢܐ تصاميم ܪܒܐ ܡܫܚܠܦ̈ܐ. ܕܐܟܝ ܡܦܠܚ ܒܪܢܫܐ، ܕܐܟܝ ܐܢܫܐ ܡܦܠܚ ܠܗ ܫܘܥ̈ܐ. ܐܡܝܪܢ ܣܢܐ ܚܫܠܝܬ̈ܐ ܡܢ ܫܘܥ̈ܐ ܟܪܫܢ̈ܐ ܕܓܘܢܐ ܘܪܣܦܝ ܐܘܪ̈ܚܬܐ، ܩܝܡܝ ܒܩܛܥܐ ܙܥܘܪܐ ܡܢ ܫܘܥ̈ܐ، ܒܢܝ ܒܢܝܢ̈ܐ ܒܟܐܦ̈ܐ ܫܩܝܠܐ ܡܢ ܫܘܥ̈ܐ ܕܪܡܠܝ̈ܐ. ܪܒܐ ܡܢܕܝܢ̈ܐ. ܚܙܝܐ ܝܬܘܢ ܐܘܐ تصاميم ܕܫܘܥ̈ܐ ܡܓܘܢܐ ܝܢܐ، ܒܝܬܘܢ̈ܐ، ܐܘܪ̈ܚܬܐ، ܝܥܢܝ ܟܠܗ ܡܦܠܚܝܬ̈ܐ ܕܫܘܥ̈ܐ ܝܢܐ. ܦܬܐ ܕܫܘܥ̈ܐ ܩܕܝܡܐ. ܐܝܬ ܬܠܬܐ ܐܟܝ ܡܢ ܫܘܥ̈ܐ، ܐܡܝܪܢ ܢܘܪܢܝܐ ܘܪܓܠܝܐ ܘܡܫܚܠܦܐ. ܬܪܣܝ ܫܘܥ̈ܐ ܢܘܪܢܝܐ ܡܢ ܫܘܥ̈ܐ ܦܫܝܪ̈ܐ، ܦܝܫܠܗ ܩܝܪ̈ܐ ܘܛܡܝܡ̈ܐ. ܫܘܥ̈ܐ ܪܓܠܝܐ ܬܪܝܨܐ ܛܒܩܐ ܗܘܠܗ ܪܓܠܝܐ. ܫܘܥ̈ܐ ܡܫܚܠܦܐ ܒܥܕܢܐ ܕܚܡܝܡܘܬܐ ܚܠܘܨܝܐ ܡܚܘܐ ܠܕܪܐ ܕܫܘܥ̈ܐ، ܫܚܠܦܝ ܡܢ ܐܟܐ ܠܐܚܪܢܐ. ܐܢܐ ܐܟܐ ܐܝܬܠܢ ܐܢܐ ܚܫܚܬ̈ܐ ܝܢܐ، ܡܬܚ ܠܗ ܓܘ ܕܐܢܐ ܣܦܝܩܘܬܐ، ܟܠ ܚܫܚܬܐ ܐܝܬܠܗ رقم ܩܕܡܐ، ܐܘ رقم ܕܡܘ ܝܠܗ؟ رقم ܦܬܐ ܝܠܗ. ܚܒܪܐ ܓܘ ܦܬܐ 88 ܝܠܗ، ܩܪܘܬܢ ܒܝܕܥܘܬܢ ܐܝܢܝ ܝܠܗ ܦܘܢܝܐ ܓܘ ܕܐܢܐ ܣܦܝܩܘܬܐ.